ཇུ་ལེ། ཏེ་ནེ་ཡི་ག་ཁོང་ཁྲི་ཨན་ཁྲི་བོ་བོར་ཏེ་ར་ཏེ་ནེ་ང་དང་དགེ་བསྙེན་པོ་ཁྱེར་ཏེ་ན་དག་ས་ང་དང་གཅིག་སྤྱོད་པ་སྣ་ཁ་སྤྱོད་པ་ཕལ་ཆེར་སྤྱོད་པ་ཟེར་ཏེ་ད་ཏེ་ཨ་ཟུག་ག་ཟུག་ཞིག་ཨིན་མོལ་ཏེ་ར། འོ་ཏེ་བོ་ད་ཏེ་བོ་ཞུ་ཅེས་ཨིན། ཏེ་བེ་ནོག་ཏེ་ནེ་ང་དང་དུས་རྒྱུན་ནེ་ང་དང་གཞི་ཐམས་ཅད་ཡོད་པར་སྨྲ་བའི་ལུགས་ཤིག་བཞག་ཅེ་ན། ད་ཏེ་ཟུག་ཞུ་ན་མང་པོ་ཉག་ཉོག་ཆ་ཅེ་ན་ད་དོན་དག་པོ་དུས་རྒྱུན་ནེ་ང་དང་དགེ་བསྙེན་ནི་སྡོམ་པ་ནོད་ན་བསྲུང་བྱ་ལྔ་ཟེར་ཏེ་ང་དང་གཙོ་བོ་དག་ས་ད་ཞུ་དགོས་སོ་ན་ད་མ་ཞུ་ན་ཐབས་མེད་ར། གཞི་ཐམས་ཅད་ཡོད་པར་སྨྲ་བའི་ལུགས་ཤིག་བཞག་ཅོ་ཟེར་ན་ཏེ་བོ་ཅེ་ན་ང་དང་དགེ་བསྙེན་ནི་བསྲུང་བྱ་ལྔ་ཏེ་ནེ་ང་དང་འོ་ད་མ་མཐའ་ལ་ང་དང་ཅི་ཟེར་ཅེ་ན་ཡོངས་རྫོགས་དགེ་བསྙེན་ལུགས་པ་ས་ཀྱག་ལ། ཏེ་ནེ་ཏེ་ཀ་ཏོ་ཨིན་ན་ཏེ་ནེ་ང་དང་ཚངས་སྤྱོད་དགེ་བསྙེན་ཟེར་ཏེ་དྲག་ཤོས་པོ་ཡང་ན་ཡོངས་རྫོགས་དགེ་བསྙེན། དག་ས་སྣ་གཅིག་སྤྱོད་པ་སྣ་ཁ་སྤྱོད་པ་ཟེར་ཁན་དོ་ཏེ་ནེ་ང་དང་ཕལ་ཆེན་སྡེ་པའི་ལུགས་ཨིན་ཀ་རག་ཅུ། ཏེ་ནེ་ཕལ་ཆེན་སྡེ་པའི་ལུགས་ཀ་ཏེ་ནེ་དག་ས་ང་དང་འོ་ཏེ་སྣ་གཅིག་སྤྱོད་པ་སྣ་ཁ་སྤྱོད་པ་ཏེ་ནེ་ཕལ་ཆེར་སྤྱོད་པ་ཡོངས་རྫོགས་དགེ་བསྙེན་ཟེར་ཏེ་ཏེ་ཚང་མ་ང་དང་དགེ་བསྙེན་ཡོང་ནོག་མོལ་ཏེ་ཨ་ཟུག་ཞུ་ནོག་སྐྱོད་ད། ད་ཏེ་ངས་དོན་དག་ཅི་ཞུ་སེ་ཨིན་ཞུ་ན་ཨིན་ན་ཞུ་དགོས་ཤེས་པོ། སྔན་མ་ཏེ་ནེ་ང་དང་སྐྱབས་རྗེ་ཏེ་ནེ་ང་དང་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ཏེ་ནེ་ང་དང་མོང་གོ་ལི་ཡ་ཏེ་ནེ་ཁོང་རྒྱ་གར་རི་སྐུ་ཚབ་མཛད་དེ་སྐྱོད་ཙ་ན་ཏེ་ནེ་མོང་གོ་ལི་མི་མང་ངོ་མ་ཆོས་དད་ཅན་སོང་ཏེ་སོང་པ་མང་པོ་ཞིག་དགེ་བསྙེན་སྒྲུབ་པ་ཀྱག་སྒྲུབ་པ་ས་ན་ཏེ་ནེ་མང་པོ་ཞིག་ཏེ་བོ་ཟེར་ཀྱག་གི་ང་མ་ནེ་ཆང་འཐུང་ཅེས་པོ་མ་འཐུང་སེ་མ་ནེ་ཉན་ཅེས་མེད་ར་བ་གི་ཚང་མ་ང་སྲུང་ཉན་ཅེས་རག་ཟེར་ཀྱག། ཡང་མང་པོ་ཞིག་ང་ལོག་གཡེམ་པོ་མ་ནེ་ཉན་ན་མེད་ཟེར་ཀྱག། མ་མང་པོ་ཡོད་ཀྱག་ཏེ་ཟུག་ཟེར་ཁན་ལ་ལོག་གཡེམ་པོ་ཉན་ཅེས་མེད་རག་བ་གི་ཚང་མ་ང་སྲུང་ཉན་ཅེས་རག་བ་གི་ཚང་མ་ང་སྡོམ་པ་ནོད་ན་ང་འོ་ཏེ་ཏེ་ཉན་ན་མེད་རག། ཡང་ཨ་ནི་ཡང་གཅིག་པོ་ཉན་ཅེས་མེད་རག་ཏེ་བོ་ང་ཉན་ཅེས་རག། ཏེ་ནེ་ཨུ་ཚུགས་ཀྱང་ཟེར་ཁན་མང་པོ་ཡོད། ཏེ་སྐྱོད་པ་ཏེ་ནེ་ཁོང་འོ་ཏེ་ནེ་བླ་མ་གོང་མ་འོ་ན་ཏེ་ནེ་བཀའ་འདྲི་ཞུ་ས་ཏོ་ཁོ་ནི་རྒྱལ་བ་ཡིད་བཞིན་ནོར་བུ་ཏེ་ཚང་མ་བཀའ་འདྲི་ཞུ་ས་ཏེ་ཏེ་ནེ་ཏེ་ཟུག་མང་པོ་འདུག། ཏེ་ནེ་ད་ང་དང་སྡོམ་པ་བཏང་ན་ནེ་ཏེ་ནེ་ཁོ་ཡོངས་རྫོགས་ཨ་ཟུག་མ་ནེ་ཨ་ཟུག་མེད་ཏེ་ནོག། ཏེ་སྐྱོད་པ་ཏེ་ཀ་ཟུག་ཞིག་ཡང་ཏེ་ཟུག་ཀ་ཟུག་ཞིག་གི་ཞུ་ཅིག་ད་ཉམ་པོ་སྐུ་མདུན་ནེ་ཏེ་བོ་གསུངས་འདུག། ཏེ་ནེ་ད་ང་དང་ཏེ་ཁོ་སྡོམ་པ་སྣ་གཅིག་སྣ་ཁ་གཅིག་གཉིས་གསུམ་བཞི་ཙམ་སྲུང་ན་ཁོ་འགྲིག་ཏེ་ནོག། མ་ནེ་མ་སྲུང་སང་ཁོ་མཆོག་ཏུ་གྱུར་ར་ནོག། ཏེ་བོ་ཁོ་སྡོམ་པ་ཡོད་ཏེ་ན་ཨིན་ནའང་དག་ས་ང་དང་གཞི་ཐམས་ཅད་ཡོད་པ་མ་བ་དང་ཏེ་ནེ་ཕལ་ཆེན་སྡེ་པའི་ལུགས་ལ་ནི་ཁོ་ཡོད་ནི་ཡོད་ཏེ་ནོག། ང་དང་ཕལ་ཆེན་སྡེ་པའི་ལུགས་ལ་སྡོམ་པ་འུ་ཟུག་བཏང་ཅེས་པོ་ཏེ་ན་ཏེ་ནང་བཞིན་ཅོས་སེ་ཁོ་སྡོམ་པ་སང་ན་ཁོ་འགྲིག་ཏེ་ནོག། ཏེ་ཁོ་མ་འགྲིག་པ་མེད་ཏེ་ནོག། ཁོ་སྡོམ་པ་སྣ་གཅིག་སྣ་ཁ་སྣ་གཅིག་གཉིས་སྲུང་ན་ཏེ་བོའང་ཆོག་ཏེ་ནོག། འགྲིག་ཏེ་ནོག། ཏེ་ཁོ་ཕལ་ཆེན་སྡེ་པའི་ལུགས་གཞི་བཞག་ཅེས་ཏེ་ཁོ་སང་ན་འགྲིག་ཏེ་ན་མོལ་ཏེ། འོ་ད་མོལ་ཀ་མོལ་ལ་ཛད་ཀ་ཏེ་མོལ་ཀ་ནང་བཞིན་ཁོ་སལ་ཏེ་མང་པོ་ཞིག་སྡོམ་པ་ནོད་ན་ཀྱག་ལ། སྐྱོད་པ་སང་ན་ཏེ་ནེ་ང་དང་དགེ་བསྙེན་སྒྲུབ་པ་ཛད་ཛད་ནེ་ད་བླ་མའི་ཨ་ཀ་ནེ་གསུང་ང་ནོག་སྐྱོད་ད། ཨ་ནི་མ་ན་ང་དང་ལ་ད་ཆོས་ལུགས་རིས་སུ་མ་ཆད་པའི་བླ་མ་མང་པོས་ཟུག་གསུང་འདུག། གསུང་ཆོས་ཟ་ནེ་གསུང་མཐོང་ཏེ་མན་པ་ང་མང་པོ་ཞིག་ང་དྲི་བའང་སླེབས་མྱོང་། ཨི་ཟུག་གི་ཨི་ང་ཨི་ཟུག་གསུམ་སྲུང་ཅེས་སི་ཁས་ལེན་པིན། ངས་གཉིས་སྲུང་ཅེས་སི་ཁས་ལེན་པིན། བླ་མས་ཨི་ཟུག་གསུང་རག་ཟེར་ཏེ་ཏེ་བོ་བདེན་པའི་རང་ཨིན་ནོག། ཏེ་ནེ་ཅི་ཟེར་ན་ཁོང་ངོ་ནེ་བླ་མ་འོ་ནེ་ཅི་སལ་ལ་ཟེར་ཏེ་ན་ཞུ་ན་ཁོ་ང་དང་གདུལ་བྱ་བབ་པའི་ཏེ་ནེ་ཁོ་ཕལ་ཆེན་སྡེ་པའི་ལུགས་གཞི་བཞག་ཅེས་ཏེ་ཁོ་ང་དང་སྣ་གཅིག་སྤྱོད་པ་དང་སྣ་ཁ་སྤྱོད་པ་སྲུང་ཉན་ཁན་ནུག་ན་འོ་ཏེ་སལ་ལ་ཟེར་ཏེ་ན་ཏེ་ནང་བཞིན་སྐྱོད་པ་ཟེར་ན་དགེ་བསྙེན་ཟེར་ཁན་ནི་འོ་ཏེ་ཀ་ཏེ་འོ་ཏེ་སྡོམ་པ་འུ་ཟུག་ཞིག་ཡོད་ཀྱག་ཞུ་ཅེས་ཨིན་ན་ད་ཏེ་སི་སྐོར་ལ་ཞིབ་གསལ་ང་དང་ཆོས་དུ་བས་ན་ཨ་ཟུག་ཆ་ནོག་ལ། སྤྱིར་བཏང་ནེ་ང་དང་དགེ་བསྙེན་ཞུ་ཅིག་ད་ཉམ་པོ་ཏེ་ཁོ་ཨུ་པ་སི་ཀ་ཞུ་རོ། ང་དང་ཨུ་པ་སི་ཀ་ཞུ་དུ་ཨུ་པ་ཟེར་ཁན་པོ་ཁྱེར་ཏེ་ན་ང་དང་ཏེ་ནེ་ཅི་ཟེར་ཞེ་ན། བསྙེན་པ་ཟེར་ཏེ་བསྙེན་པ་ཟེར་ན་ཉེ་མོ་ཟེར་ཙོགས་ཤིག་གི་ཨུ་པ་ཟེར་ཁན་པོ་ཁྱེར་ཏེ་ན་ང་དང་བསྙེན་པ་བསྙེན་པ་ཟེར་ན་ང་དང་ཉེ་མོ་ཟེར་ཁན་ཙོགས་ཤིག། སི་ཀ་ཟེར་ན་དགེ་བ་ཟེར། དགེ་བའི་ཕྱོགས་ལ་ཉེ་བ་ཟེར། དགེ་བ་ཏེ་ནེ་ཆོས་མྱང་འདས་ལ་བཞག་བོར་ཏེ་དེའི་ཕྱོགས་ལ་ཉེ་བས་ན་དགེ་བ་བསྙེན་པ་ཟེར། དགེ་བ་ཟེར་ཁན་པོ་ཆོས་མྱང་འདས་ཡང་ན་ཐར་པ་དང་ཐམས་ཅད་མཁྱེན་པ་ཡ་ག་ཟུག་ཤེས་པ་རང་དེ་བ་བོར། ཉེ་བ་ཟེར་རྒྱུ་དང་དེ་བ་ཉེ་མོ་ཆ་ཅེས་སི་སྡོམ་པ་ཟེར་ཏེ་དོན་དག་པོ་འོ་ད་ཏེ་སྐྱོད་པ་འུ་ཟུག་ཤིག་ག་ནེ་ཞུ་རུ་བ། འོ་ཏེ་ཅིག་ཨིན་ན་ལ་ལེ་སྐྱོད་ད། ཏེ་ནེ་འོ་ཏེ་འུ་ཟུག་ཤིག་ག་ནེ་ངས་ཞུ་ཅེས་པོ་དོན་དག་པོ་ཏེ་ཨིན་ཅིག། ཏེ་གཉིས་པའི་ཀ་ཏེ་ནེ་ཁོ་ང་དང་བདེན་པའི་ནོག། དག་ས་ང་དང་ཏེ་ནེ་ཁོ་མི་ས་ནེ་ས་ད་མ་ནོག་སྡོམ་པ་ལེན་ན་འགྲིག་ནོག་པ་ཟེར་ཙོགས། འོ་ད་ཏེ་བོ་ང་དང་ལེན་ཐང་ན་འགྲིག་ཏེ་ནོག་ཟེར་ཙོགས། ཏེ་ནེ་མི་ས་ན་ཁོ་རྗེས་ལ་ཆ་ཅེ་ན་ཏེ་འཇིགས་ཏེ་སྡོམ་པ་ལེན་ཟེར་ཏེ་ཏེ་ནེ་ང་དང་ལོག་གཡེམ་མི་ཅོ་ཅེས་ཁ་ཅིག་པ་ཚེ་ལོག་གཡེམ་ཅོ་ཅེས་སྐོར་ང་ཟུག་མེད་ཀྱག། ཏེ་ག་ཟུག་ཞིག་ནོག་ཟེར་ཏེ། པ་ཚེ་ང་དང་ལོག་གཡེམ་མི་ཅོ་ཅེས་ཤིག་དང་ང་དང་དབང་པོ་སྐྱོན་ཤོར་པ་ཞུ་ནོག། ང་དང་ཕོ་བའི་དབང་པོ་ཡིན་ན་མོ་ཡི་དབང་པོ་ཡིན་ན་ཏེ་བ་སྐྱོན་ཤོར་པ་ཡང་ན་ཏེ་ཨ་ཟུག་མེད་ཁན་ཅིག་ཡིན་ན་ནི་པ་ཚེ་ང་དང་ཆགས་པ་སྐྱེ་ཅེས་ཨ་ཟུག་མེད་ཁན་ཅིག་ཡིན་ན་ནི་སྡོམ་པ་མ་རྩ་ནེ་ཡང་ཐོབ་པའང་མ་ནོག། སོ་སོ་ཐར་པའི་སྡོམ་པ་ཏེ་ཐོབ་པའང་མ་ནོག་ཁོ། ཡན་ལག་ཚང་བ་ཡང་ན་དབང་པོ་ཚང་བ་ཞིག་དགོས་ས་ནོག། སྐྱོད་པ་ངས་ཞུ་ཅེས་སི་དོན་དག་པོ་ཅི་ཡིན་ཞུ་ན། ཏེ་ནེ་ང་དང་ སྤྱི་བཏང་སྡོམ་པ་ལེན་ཟ་ནེ་སྡོམ་པ་མ་ལེན་ནེ་སང་སྔུན་ལ་ཡང་ན་ང་ཏང་དུས་རྒྱུན་ནི་ཀུན་སློང་ག་ཟུག་ཞིག་ཡོད་ཐུགས་བསམ་ག་ཟུག་ཞིག་ཡོད་དེ་སང་ཅང་ཁོ་འབྲེལ་མེད་ཀྱག་ག་ལ། ཁོ་བདེན་པ། སྡོམ་པ་ལེན་ཟ་ནེ་བསམ་པ་གསུམ་ཡོད་ཀྱག་སིར་གསུམ། དེ་གསུམ་པོ་དེ་རྒྱལ་ལ་ཞིག་ཚང་ན་སྡོམ་པ་རྣམ་པར་དག་པ་ཞིག་ང་ཏང་རྒྱུད་ལ་ཐོབ་བ་ནོག། ཐོབ་སྟེ་སྟིང་ནེ་ཚུལ་དང་མཐུན་པ་སྲུང་ན་དེ་ལ་བརྟེན་ཏེ་འབྲས་བུ་དེ་ནེ་ཐོབ་ཅེས་སུ་ཀྱག། ལེན་པའི་སྐབས་ཀ་བོ་ཁྱེར་ཏེ་ན་སྡོམ་པ་ལེན་ཟ་ནེ་ང་ཏང་བསམ་པ་གསུམ་ཡོད་ཀྱག། དེ་གསུམ་པོ་རྒྱལ་ལ་ཞིག་དགོས་ས། སྡོམ་པ་མ་ལེན་སང་སྔུན་ལ་ཅི་ཡོད་དེ་ངས་ང་མི་ཡིག་ས་ན་ན་ང་རྗེས་ལ་ཆ་ཆ་ཞིག་རག་དེ་ཞིག་སེ་སྡོམ་པ་ལེན་ནེ་བསམ་མ་ན་ཅི་བསམ་ནང་ཨ་ཟུག་གོ་ཅང་ཨ་ཟུག་མེད། སིར་ལེན་ཟ་ནེ་ང་ཏང་བསམ་པ་གསུམ། ལེན་པར་འདོད་པ་ཐོབ་པར་ཤེས་པ་མྱ་ངན་ལས་འདས་པའི་བསམ་པ་བརྟན་པོ་ཟེར་ཏེ་གསུམ་དགོས་ས་ནོག། དེ་གསུམ་པོ་ཚང་ན་དེ་ནི་སྡོམ་པ་རྣམ་པར་དག་པ་ཅིག་ང་ཏང་རྒྱུད་ལ་ཐོབ་པ་ནོག། ཐག་ཆོད་དེ་ནོག། དེ་བོ་སྐྱོད་ད། སྐྱོད་པ་སང་ང་ཏང་སིར་མི་འཇིགས་ཏེ་དེ་ན་འཇིགས་ཅེས་གཅིག་པུ་མི་ས་ཅི་ཟེར་ཅེས་མི་ས་ན་ང་རྗེས་ལ་ན་ཆ་ནོག་ག་ལ་ཟེར་ཏེ་དེ་བསམ་པ་གཅིག་པུ་ཟེར་ག་རེ་སྡོམ་པ་ལེན་ཟ་ནའང་དེ་ན་བསམ་པ་ཡོད་དེ་ཚོ་དེ་ཟུག་རྐྱང་རྐྱང་བསམ་མི་ཅིག་དང་ཨ་ཟུག་བྱས་ན་ཁོ་མར་ས་ནས་ཁག་པོ་ནོག། དེ་མ་ཚད་དེ་ནས་ད་ཁོ་འགལ་རྐྱེན་མང་པོ་ཞིག་ཀྱང་སྡོམ་པ་ཐོབ་ཟ་ནའང་ཨ་ཟུག་གོ་ཅོ་ཅེས། དེ་ནས་ད་ཐོབ་ཟ་ནས་སྡོམ་པ་ལེན་ཟ་ནས་དག་ས་ཞུ་མཁན་ཙོགས་ལ་ལེན་པར་འདོད་པ་ཐོབ་པར་ཤེས་པ་མྱ་ངན་ལས་འདས་པའི་བསམ་པ་བརྟན་པོ་ཟེར་ཏེ་དེ་གསུམ་པོ་དགོས་ས་ནོག་ག་ནི་མེད་དེ། དེ་གསུམ་ཡོད་ན་སྡོམ་པ་རྣམ་པར་དག་པ་ཐོབ་པ་ནོག། ཤོད་ད། ངས་ལྟོ་ཞུས་ཏེ་ང་ཏང་མི་སད་ན་རྐུན་མ་རྐུ་ན་ང་ཏང་རྗེས་ལ་ཆ་ནོག། དེ་ཟུག་ཞིག་ག་ནས་ཐུགས་བསམ་སལ་ཏེ་ཁོ་ང་ཏང་སྡོམ་པ་ང་ཏང་མི་ནི་སད་ད་མ་ནོག། རྐུན་མ་ནི་ང་ཏང་རྐུ་མ་ནོག། ད་དེ་སང་དེ་ནི་ཁས་ལེན་ཅིག་སྡོམ་པ་ཞིག་ལེན་ན་ཁོ་ཅོ་ནི་ཅོ་མ་ནོག། སྡོམ་པ་ཞིག་ལེན་ཏེ་ཟུག་མ་ཅོ་ན་དེ་ཁོ་དགེ་བ་བོ་ཆེ་ཡོང་ཅེས་ང་ཏང་དགེ་བ་བོ་རྒྱལ་ལ་ནོག། དེ་ནི་ང་ཏང་དགེ་བའི་རྒྱུ་རུ་ཆ་ནོག་ཟེར་ཏེ་དེ་བོ་ཞུས་ཏེ་ན་ལ། ད་སྐྱོད་པ་ས་ན་སྡོམ་པ་ལེན་ཟ་ནི་ལེན་པར་འདོད་པ་ཐོབ་པར་ཤེས་པ་མྱ་ངན་ལས་འདས་པའི་བསམ་པ་བརྟན་པོ་ཟེར་ཏེ་དེ་ངས་ཐེངས་མ་གཉིས་གསུམ་ཅིག་ཞུས་པས། དེ་གསུམ་པོ་མ་ཁག་ཅན་ནོག། དེ་དང་འབྲེལ་ལོ་ཐོག་ནས་ཐོ་རེ་ནས་ངས་དེའི་སྐོར་ལ་སྡོམ་པ་ལེན་ཟ་ནི་ག་ཟུག་རེ་ཐུགས་བསམ་སལ་ཅན་དེ་ནི་ག་ཟུག་ཞིག་ཅོ་ན་ང་ཏང་སྡོམ་པ་ཐོབ་པ་ཟེར་མཁན་པོའི་སྐོར་ལ་ངས་རིམ་པས་ཆོས་ཟེར་ངས་ཐོ་རེ་ནས་ཉི་མ་གཅིག་གཉིས་ཟེར་ན་ཞུ་ཅེས་སི་བརྩོན་འགྲུས་ཞུ་རྒྱུ། དེ་རིང་ཚོད་པ་ད་འུ་ཟུག་ཞིག་ཡིན། ཐུགས་རྗེ་ཆེ་ཞུ་ལེ།